ବର୍ତ୍ତମାନ ଆମେ 23 ନମ୍ବର କ୍ୱେଶ୍ଚିନ୍ କର୍ମା। ବହୁତ easy. If x equal to 10, y equal to 7, then ଇ ମାନ ବାହାର କର ବୋଲଛେ। ବହୁତ ଇଜି। ପହଲା x ଜାଗାରେ x ର ମାନ ବାହାର କରବ, 10 ଲେଖବ, y ଜାଗାରେ 7 ଲେଖିକରି ପୁଟ୍ ଅପ୍ କରିକରି ଆନ୍ସର୍ ବାହାର କରବାଟା ବହୁତ ଇଜି। ପହଲା ଦେଖ, x ଆରୁ y କେ ମାଇନସ୍ କରିଛେ ବୋଲେ 10 ଆରୁ 7 କେ ମାଇନସ୍ କର୍ମା ତ କେତେ ବାହାରବା? 3। 3ର ତାପରେ 4, ତାର ପାୱାର 4 ଅଛେ ବୋଲେ କେତେ ହେସି? 81 ହେସି। ତ ଉପରଟା 81 ହେଲା। ତାପରେ ମାଇନସ୍ 18, 18 କେ 18 ବାଇ 7 କେ 7। ଓକେ, ଗୁଣନ ଅଛେ ଗୁଣନ। ତାପରେ 9, 9 କେ 9, x y, x y ବୋଲେ ଗୁଣନ ହେଇଛେ, x କେତେ? 10 ଆର୍ y ହେଲା 7, ଗୁଣନ କଲେ କେତେ ହେସି? 70 ହେବା। ହେଲା, ବାଇ କେ ବାଇ। ତାପରେ 10 କେ 10, 10 ଲେଖଲି। y ର ବର୍ଗ ଅଛେ, y କେତେ ଅଛେ? 7, 7ର ବର୍ଗ କେତେ ହେସି? 49। ହେଲା, ତାପରେ ମାଇନସ୍ ଅଛେ ମାଇନସ୍, ଓକେ। 6 ଅଛେ, 6 ଆର୍ x y, x y ଗୁଣନ ଅଛେ, x y କେତେ ହେସି? x y ଗୁଣନ କଲେ ଆମର୍ 7, 10 ସତା 70। 70 କେ ଆମେ 6 ସହ ଗୁଣନ କଲେ 420। ହେଲା, 420। ତାପରେ ହେଇଯିବା ଦେଖ, କାଟ୍ମା, 81ରୁ 8 କାଟ୍ମା, 11ରୁ 8 କଲେ କେତେ ହେସି? 3। ତାପରେ 7, 7ରୁ 1 କଲେ 6, ବାଇ 7 କେ 7 ଇଣ୍ଟୁ 9 କେ 9 ଇଣ୍ଟୁ 70 କେ 70 ବାଇ, ଏଟା ଗୁଣନ କଲେ କେତେ ହେଇଯିବା? 490 ମାଇନସ୍ 420। ହେଲା, 420। ତ କାଟ୍ମା ବେଲେ କେତେ ହେବା ଦେଖ, ଇଟା 7 ନୁଆ 63 ହେଲା। ଇଟା ଏଇ କାଟିଦେଲା ବେଲେ 9 କେ 9 ଇଣ୍ଟୁ 7 କେ 7, 70 କେ 70। ତାପରେ ହେଲା 490ରୁ 420 କାଟ୍ଲେ 70 ହେବା। 70 70 କଟିଗଲା, ଏଇ ଦୁଇଟା 9 9 ବଜଲା, 9 ନୁଆ 81। ତ 81 ହେବା ଆମର ରାଇଟ୍ ଆନ୍ସର୍। ବୁଝିପାରିଲେ?